ສະຫວັດດີທຸກຄົນເດີຈ້າ. ມື້ນີ້ຂໍອະນຸຍາດຈິງຈັງແດ່ນິດໜຶ່ງ. ຄລິບນີ້ຂໍອະນຸຍາດຈິງຈັງແດ່ເດີຈ້າ. ພໍດີຈະເວົ້າເລື່ອງນ້ອງສະແຕມເນາະ. ກໍມີຫຼາຍຄົນທັກມາຖາມຢູ່ວ່າ ພີ່ສຸ ເຈົ້າຮູ້ອາການນ້ອງບໍ່? ນ້ອງເປັນຈັ່ງໃດ? ຈັ່ງຊັ້ນຈັ່ງຊີ້. ຄືຂ້ອຍກໍບໍ່ຮູ້ລາຍລະອຽດທຸກຢ່າງດອກ, ແຕ່ກໍມີຖາມຂ່າວໄປຫາພໍ່ວິດຢູ່ວ່າ ນ້ອງເປັນຈັ່ງໃດແດ່? ອັບເດດອາການກັນແດ່. ເພິ່ນກໍຂຽນມາບອກຢູ່ວ່າ ເປັນຈັ່ງໃດ ວ່າແຕ່ລະມື້ກໍບໍ່ເຖິງກັບທຸກມື້ດອກ ທີ່ ຄືສອງສາມມື້ທີ່ຜ່ານມານີ້ ກໍຄືທັກຖາມເພິ່ນ ຖາມຂ່າວ ແລ້ວກໍຄືເປັນຫ່ວງຢູ່ ເປັນຫ່ວງທັງນ້ອງ ເປັນຫ່ວງທັງຄອບຄົວເລີຍລະ ເປັນຫ່ວງແມ່ເພິ່ນຫຼາຍ ເພາະວ່າພໍ່ວິດວ່າກໍບໍ່ໄດ້ນອນເລີຍ ກະຄິດນຳລູກຫັ້ນລະເນາະ. ພໍ່ວິດກໍບໍ່ໄດ້ນອນ ກະເທິງເຮັດງານນຳ ແລ່ນເທິງໄປເທິງໂຮງພະຍາບານທຸກມື້ ແລ້ວກະທຳງານຢູ່ຟິນຄອບຫັ້ນນຳ ຫັ້ນແຫຼະ. ມື້ນີ້ຂ້ອຍກໍເລີຍວານພໍ່ວິດໃຫ້ຊື້ກະເຊົ້າໄປໃຫ້ນ້ອງນຳແດ່ ຢ້ຽມໄຂ້ອີ່ຫຍັງຊີ້ ແຕ່ວ່າກໍບອກເພິ່ນ ກ່ອນໜ້ານີ້ກໍເຄີຍບອກຢູ່ວ່າ ພໍ່ວິດ ຈັ່ງໃດກໍເອີ້ນເອົາຂວັນນ້ອງແດ່ເດີ ເພາະວ່າຕັ້ງແຕ່ທີ່ລົດຊົນມາ ຂ້ອຍຮູ້ສຶກ ແຕ່ຫຼາຍຄົນບອກວ່າຕັ້ງແຕ່ທີ່ນ້ອງໄປລຳ ຕັ້ງແຕ່ທີ່ນ້ອງໄປລຳບວງສວງມາ ຮູ້ສຶກເໝືອນມີອາການເນາະ. ເຮົາກໍ ສິ່ງທີ່ເຮົາບໍ່ຮູ້ ເຮົາກໍບໍ່ລົບຫຼູ່ ແຕ່ວ່າກໍເຄີຍບອກພໍ່ວິດຢູ່ວ່າ ເອີ້ນເອົາຂວັນນ້ອງແດ່ເດີ ເອົາຝ້າຍຜູກແຂນມາແດ່ ຈັ່ງຊັ້ນຈັ່ງຊີ້ ແບບເຮົາກໍບໍ່ຮູ້ເນາະ. ກໍເລີຍບອກເພິ່ນ ແລ້ວເພິ່ນກໍວ່າ ຜົມເຮັດທຸກຢ່າງ ພີ່ສຸ ຜົມເຮັດທຸກຢ່າງເລີຍ ໃຜບອກຫຍັງຜົມເຮັດເບິດເລີຍ. ຊຶ່ງລາວກໍບໍ່ໄດ້ນິ່ງນອນໃຈ ໃຜບອກຫຍັງລາວກໍເຮັດຫັ້ນແຫຼະ. ຄືເອົາທຸກທາງ ບໍ່ວ່າຊິໄສຍະສາດ ຫຼືວ່າຊິໝໍເນາະ ຄືທຸກມື້ນີ້ນ້ອງກໍຢູ່ໃນມືໝໍແລ້ວ ເພາະສະນັ້ນ ພະຍາຍາມ ຄືຢາກໃຫ້ທຸກຄົນນະ ສົ່ງກຳລັງໃຈໃຫ້ນ້ອງ ໃຫ້ສະແຕມຫາຍເລັວໆ ແລ້ວກະສົ່ງກຳລັງໃຈໃຫ້ທັງຄອບຄົວເລີຍ ໃຫ້ທັງຄອບຄົວ. ມື້ນີ້ກໍເລີຍໄດ້ໃຫ້ພໍ່ວິດຫັ້ນໄປຊື້ກະເຊົ້າຢ້ຽມນ້ອງ ແລ້ວກະເພິ່ນວ່າມີເງິນທີ່ເຫຼືອ ຜົມຊິໄປຊື້ຫັ້ນຊື້ນີ້ ເພາະຕອນແລກລາວວ່າຊິໄປຊື້ຜົນລະໄມ້ບໍ ອີ່ຫຍັງປະມານນີ້ ຂ້ອຍກໍເລີຍວ່າບໍ່ຕ້ອງດອກ ເອົາໄປຊື້ກັບເຂົ້າທີ່ແມ່ເພິ່ນຢາກກິນຫັ້ນ ອີ່ຫຍັງທີ່ແມ່ເພິ່ນມັກກິນຫັ້ນນະ ເອົາໄປຊື້ກັບເຂົ້າໃຫ້ລາວຊະ ໃຫ້ລາວໄດ້ກິນເຂົ້າ ໃຫ້ລາວໄດ້ພັກຜ່ອນ. ຮູ້ສຶກວ່າຈະໜັກທັງຄອບຄົວເລີຍ ນັ້ນແຫຼະ ກໍເລີຍເປັນຫ່ວງ. ເຮົາກະໄດ້ແຕ່ສົ່ງກຳລັງໃຈ ສົ່ງກຳລັງໃຈໃຫ້ທັງຄອບຄົວເລີຍຈ້າ. ຂໍໃຫ້ນ້ອງປອດໄພ ຫາຍວັນຫາຍຄືນ ກັບມາເລັວໆ ຍັງເປັນກຳລັງໃຈໃຫ້ຢູ່ເດີຈ້າ.